ບາງເທື່ອຄວາມສຸກຂອງຄົນເຮົາກໍບໍ່ໄດ້ມາໃນຮູບແບບຄວາມລ່ຳລວຍຫຼູຫຼາລາຄາແພງສະເໝີໄປດອກ. ມັນກໍອາດມາໃນຮູບແບບຂອງຄວາມທຳມະດາບ້ານໆ ຢ່າງຊີວິດເຮົາທີ່ອອກຫ່າງບ້ານໄປຢູ່ໃນຄວາມສະດວກສະບາຍໃນເມືອງໃນກຸງ, ແຕ່ພໍໄດ້ເມືອບ້ານ ແຄ່ໄດ້ເຮັດກັບເຂົ້າແຊບໆ ແນວກິນທີ່ເຮົາມັກ, ນັ່ງອ້ອມວົງປັ້ນເຂົ້າໜຽວກິນກັບຄົນທາງບ້ານ, ແຄ່ນີ້ກໍສຸກໃຈແລ້ວ. ສຸກທີ່ເກີດຈາກຄວາມສະບາຍໃຈ. ສຸດທ້າຍພໍເຮົາໃຫຍ່ຂຶ້ນ, ສາມສິ່ງທີ່ເຮົາຢາກໄດ້ກໍຄື ຄວາມສະຫງົບ, ຄວາມທຳມະດາ ແລະ ຄວາມສະບາຍໃຈ. ຢູ່ກັບສິ່ງທີ່ມີ, ບໍ່ແມ່ນຢູ່ກັບສິ່ງທີ່ຝັນລົມໆແລ້ງໆ. ເພາະຊີວິດທີ່ຜ່ານມາສອນໃຫ້ເຮົາຢູ່ກັບຄວາມເປັນຈິງ ຫຼາຍກວ່າການແລ່ນຕາມຝັນທີ່ບໍ່ມີໄລຍະທາງ, ຝັນທີ່ບໍ່ມີຈຸດສິ້ນສຸດ, ຈັກຊິຮອດໝ່ອງໃດມື້ໃດ. ໃຈເຮົານັ້ນລະເປັນໂຕຕັດສິນ, ຖ້າພໍມື້ໃດມີຄວາມສຸກມື້ນັ້ນຄັບ. ແບບຊາດິດຂະໜາດນີ້ ຫ້ອງນຳມັນຂາດ ປາດພໍໄດ້. ໂອ້ຍ ຖ່າຍອັນນັ້ນ ຊູຊີ ຊູມາໃນຊູ.